my YouTube channel Mama's Virtual World. ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ବହୁତ ଭଲସେ ଥିବେ। ଆଉ ଏବେ ତ କୋଭିଡର ଦେଖୁଛନ୍, ବହୁତ କେସେସ୍ ବାହାରୁଛେ। ମାସ୍କ ୟୁଜ୍ କରନ୍, ସାନିଟାଇଜର ୟୁଜ୍ କରନ୍, ବାହାରକେ ଗଲେ ଟିକେ ଡିଷ୍ଟାନ୍ସ ମେଣ୍ଟେନ୍ କରନ୍। ଆଉ ଆଜିର୍ ବ୍ଲଗ୍ ଆପଣମାନେ ଦେଖି ଚାଲନ୍ ଆଗକେ କାଣା କାଣା ହଉଛେ। ମାନେ ଆଜିର୍ ବ୍ଲଗ୍ ଇଟା କି 4 ଦିନ ୟା ଫିର୍ 5 ଦିନ ହେଲାନ ସୂର୍ୟା ଘରେ ନାଇଁନ। ସେ ଯାଇଛନ୍ ଯୋଡ଼ା, ମାନେ କେଉଁଝର, ମୋ ଶାଶୁ ଘର ଯାଇଛନ୍। ଆମର କିଛି ଟିକେ କାମ ଥିଲା ତ ସେ କାମ ଲାଗି ଯାଇଛନ୍। ମାନେ ଯାଇକିନା ସେ ଫେରୁଛନ୍ ନା, ଆଜି ରାତି ପହଞ୍ଚିବେ। ଆଉ ଏଇଟା ବି ମୁଇଁ ସନ୍ଧ୍ୟାରୁ ବ୍ଲଗ୍ ଷ୍ଟାର୍ଟ କରୁଛେଁ, କାଏଁଯେ କି ତାଙ୍କର ଆସଲେ କାଣା କାଣା ଆଣିଛନ୍, ଆଉ ଟିକେ ବହୁତ ଦିନ ହେଇଗଲା ନା। ଏକରେ ତ ମୁଇଁ ମୋର୍ ଏକ୍ଜାମ୍ ଯେତେବେଳେ ବାହାରକେ ଦେଇ ଯାଇସି, ସେତେବେଳେକା ଆମେ ଏନ୍ତା ରହେସୁଁ ଗେପ୍ରେ, ନହେଲେ ଆମେ ଯାହିଁ ବି ଯାଇସୁଁ, ଦୁଇ ଜଣ ଏକା ଯାଇସୁଁ। ଏଟା ବି ସେ ଫାର୍ଷ୍ଟ ଟାଇମ୍ ଯାଇଛନ୍ ବାହାରକେ ମତେ ଏକଲା ଛାଡ଼ିକିନା, ୟା ଫିର୍ ମୁଇଁ ବାହାରକେ ଗଲେ ତାକେ ଏକଲା ଛାଡ଼ିନା ଯାଇସି। ଆଉ ଏବେ ହେନ୍ତା ବି ଆମେ ଦୁଇ ଜଣକେ ସାଙ୍ଗେ ଆଉ ଯାଇ ବି ନାଇଁ ହୁଏ ନା, କାଏଁଯେ କି कहाँ गया वो, चला आया हमारे जिंदगी में। ତ ତାକେ ତ ଜଗବାକେ ପଡ଼ବା ହିଁ, ଯିଏ ନା ଯିଏ ଜଣେ ବି ଯାହିଁ ବି ଗଲେ ଏଥର ଜଣେ ଏକା ଯିମୁ। ତ ମୁଇଁ ତାଙ୍କର୍ ଲାଗି ଭାତ, ସେ ସୂର୍ୟାର ଗୁଟେ ଏତ୍କି ମତେ ବହୁତ ଭଲ୍ ବି ଲାଗ୍ସି, ଆଉ ଥରେ ଥରେ ଭାବସି କି ବାହାରେ ଆଉ ଏନ୍ଜୟ ନାଇଁ କରନ୍। ସେ ଯେତେ ବି ବାହାରେ ଖାଇଥାନ୍, ସେ ଘରେ ଆସିକିନା ଭାତ ଟିକେ, ଭାତ ଦେବ, ତରକାରୀ ନାଇଁ ରାନ୍ଧିଲେ ବି ଟମାଟୋ ଟିକେ ଦେଇଦେଲେ ବି ସେ ଖାଇଦେସନ୍। ହେଟା ଗୁଟେ ମତେ ଶାନ୍ତି ଲାଗ୍ସି, ଯାଉ ହଁ ଘରର୍ ଖାନା। ତ ମୁଇଁ ତାଙ୍କର୍ ଲାଗି ଏବେ ଭାତ ତ ବନେଇବି, ଟମାଟୋ ବି ଭାଜବି, ଆଉ କାଣା ମିଲମିକର ବଗେରା କାଣା କରବି। ଆଜ୍ ତ ସୋମବାର, ଦେଖୁ କାଣା କେନ୍ତା କରୁଛେ। ଆଉ ଏ ଭିଡ଼ିଓ କେବେ ଅପଲୋଡ଼ କରବି ତ ନେଇ ଜାଣି ପାରବାର୍ ତା, କରିଦେବି ଜଲ୍ଦି, 2 ଦିନ ଭିତରେ କରିଦେବି ଭିଡ଼ିଓ ବି ଅପଲୋଡ଼। ତ ମୁଇଁ ବି ଟିକେ ଚା ପିଇ ଦେସି, ସନ୍ଧ୍ୟା ହେଲାନ, ଚା ଟିକେ ନାଇଁ ପିଇବାର୍। ଓକେ, ମୁଇଁ ଟିକେ ଚା ବନେଇସି, ତାପରେ କଥା ହଉଛେ ଆପଣମାନଙ୍କର ସାଙ୍ଗେ। ଓକେ, ମୋର୍ ଚା ରେଡ଼ି। ଚା ପିଇ ସାରିଲା ପରେ ମତେ ବହୁତ କାମ କରବାର ଅଛି। ମାନେ ଦେଖୁନ୍, ଏତେ ସବୁ କପଡ଼ା ସବୁ ସଫା ହେଇଥିଲା ଆଜି, ସେଟା ସବୁ ଚଉତିବାର ଅଛେ। କୋକୁ, ତୁଇ କଣ ହଉଛୁ? ତୁଇ ଚା ପିଇବୁ? ଚାଲ। ଓକେ, ମୁଇଁ ଜଲ୍ଦି ଜଲ୍ଦି ଚା ପିଇ ଦେସି, ତାପରେ କଥା ହେମା। ତ ମୁଇଁ ଆପଣମାନକେ ଯେନ୍ତା କହିଥିଲି କି ସୂର୍ୟା ଆସୁଛନ୍, ଏତ୍କି ଲେଟ୍ କଲେ ନା ମତେ ରାଗ ଲାଗୁଛେ। ମୁଇଁ ଏତ୍କି ବେଲୁ ଜାଗିଛେ ସନ୍ଧ୍ୟାନୁ। ଏବେ ବାଜବା ନା 8 ବାଜବାକେ 5 ମିନିଟ୍ ଅଛେ। ତ ନାଇଁ ଆସବାର୍ ତା, ଉପର ସେ ଏତେ ବର୍ଷା ଘଡ଼ଘଡ଼ି, ବୋଧେ ଏଟା 2022ର ଫାର୍ଷ୍ଟ ବର୍ଷା, ଆଉ ଏତେ ଜୋରରେ ଘଡ଼ଘଡ଼ି ବିଜୁଳି ମାରୁଥିଲା, ମୁଇଁ ପୁରା ଡରିକିନା ଥିଲି। ପୁରା ଲାଇଟ୍ ପଲଉଛେ ମଝି ମଝିରେ। ଏତେ କିନି ଗୁଟେ ଜଲ୍ଦି। ଆପଣମାନେ ଭାବି ପାରୁଥିବେ, ବୋଇଲେ ଭାବୁଥିବେ କି କେତେ ଡ୍ରାମା କରୁଛେ, ଖାଲି ବ୍ଲଗ୍ ଲାଗି ଦେଖେଇ ହଉଛେ, ବାକି ଏଇଟା କିଛି ବି ନାଇଁ ସେ। ମୁଇଁ ତାଙ୍କେ ବହୁତ ଭଲ ପାଏସି, ଆଉ ସେ ମତେ ବହୁତ ଭଲ ପାଏସନ୍। ବାକି ମୁଇଁ ସେ କେନ୍ ଗୋଟେ ଆସବାର ଥିବା ବୋଇଲେ ଘରକେ ଆସୁଛନ୍ ଜାନଲି, ମାନେ ମୁଇଁ କେତେ ଜଲ୍ଦି ଆସତେ କି, କେତେ ଜଲ୍ଦି ଆସତେ କି, ଇ ଜିନିଷ୍ ମାନେ ହେସି ମୋର୍ ସାଙ୍ଗେ ହେଲା। କେତେବେଲେ ଆଇବେ? ଆଉ ଆପଣଙ୍କର ଆଡ଼େ ବର୍ଷା ହେଲା କି? ହଉଥିବା ଏକା, ମୁଇଁ ବି କେତେ ଭୋକୁଆଟା ବାଇରି ହେଇଯାଉଛେ। ଓକେ, ଏବେ କାଣା କରବି, ବୋର୍ ଲାଗୁଛେ ମତେ, ଜଲ୍ଦି ଆସତେ କି ନାଇଁ? ଆସୁଛନ୍ ଆଜି। ଓକେ, ସେ ଆସଲା ପରେ ମୁଇଁ ଦେଖଉଛେ, ଭିଜିଛନ୍ ବୋଇଲେ ତ ହୁଡ଼ା। ନାଇଁ, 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 ଏକା ଭିଜନ୍ କାଁଜେ, ବର୍ଷା ଟିକେ ଛାଡ଼ଲା ନା। ଓକେ, ମୁଇଁ ରହିସି, ସେ ଆସଲା ପରେ ଆଉ ଥରେ ଦେଖଉଛେ। କିଏ ରେ କୋକୋ? ସୂର୍ୟା ଆସୁ ଆସୁ କୋକୋ ପୁରା ପାଗଲ। ସେ ବି ମତେ, ମୁଇଁ ତାକେ ଛାଡ଼ିକିନା ପଳେଇସି, ବାକି ସୂର୍ୟା ତାକେ କେବେ ଛାଡ଼ିକିନା ନାଇଁ ଯାଇଥି। ଏଇଟା ବୋଧେ ଫାର୍ଷ୍ଟ ଟାଇମ୍ ଯାଇଥିଲେ ଆଉ ଏତ୍କି ଦିନ ସେ ପୁରା ପାଗଳ ହେଇଗଲା ନା ତାଙ୍କର ସାଙ୍ଗେ ଖେଳବାର୍ ନେ। ଆଉ ସୂର୍ୟା ବି, ସେ ସୂର୍ୟା ନାଇଁ ଥିଲା ବେଲେ ପୁରା ଚୁପଚାପ ଥିସି, ସୂର୍ୟା ଆସିଗଲେ ଯାହା କରସି ନାଇଁ କରନା। ଏ ବି ଦେଖୁନ୍ କେନ୍ତା ଦୁଇ ଲୋକ୍ ଲାଗିଛନ୍, ଏଟା ଘଣ୍ଟେ ଲଗେଇବେ ତାଙ୍କର କାମ ଧାମ ସବୁ। କେନ୍ତା ଚାଟୁଛି ମୋର କୋକୋ ପୁଚୁ। ହେଇଯିବା ଯେ ବାବା ବସ୍। ତମେ ଆଇଲେ ଉତ୍ପାତ ହେବା। ମୁଇଁ ୟାର ସେଥିନୁ କେଡ଼େ ସୁନ୍ଦର କିନା, ଚୁଁ ନାଇଁ, ଖାଇଲା କାଣା, କେତେ ସୁନା ପିଲା ହଉଥିଲା। ଚାଲ, ଗୋଡ଼ ହାତ ମୁହଁ ଧୁଅ। ଏଇ। ଏରା ଦେ, ମାମି। ଯା, ଗୋଡ଼ ହାତ ମୁହଁ ଧୁଅ, ଚାଲ। ଚାଲ, ଉଠ, କକା, ଉଠ। ଉଠ ବେ। ଚାଲ, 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 କକା, ଉଠ। ଛାଡ଼େ ସେ। ଛାଡ଼ିବ, ଏତ୍କି ଦିନ କା ଯାଇଛ। ଯା, ଗୋଡ଼ ହାତ ମୁହଁ ଧୁଅ, ଯା। ଡ୍ରେସ୍ ସଫା ତ। ତ ସୂର୍ୟା ଲାଗି ଖାନା ବାଢ଼ି ସାରିଲି ନା। ଇନେ ମୋର୍ ସୋମବାର ମୋର୍ ଟିକେ ନାଇଁ ହୁଏ ତ, ନାଇଁ ଚଳେ। ତ ମୋର୍ ଲାଗି ସୁଜି ଉପମା କରୁଛେ। ଆଇଲ ଖାଇ? ହଁ? ହାଇ, ପିଅ। ହାଇ। ଓକେ, ଖାଅ, ଜଲଦି ଖାଅ। ଖାଅ, ମୁଇଁ ଟିକେ ଜଲଦି ଖାନା ବନେଇ ଦେସି। ହଁ? ହଁ, ଖାଇଦେ, ଯେତେ ଖାଇବ ଖାଅ, ହେଲା? ଖାନା ନଖରା ବହୁତ। ଠିକ୍ ଅଛି, ମୁଁ ଏଇଟା ବନେଇ ଦେସି ଜଲଦି, ଖାଇବି, ତାପରେ ଆପଣଙ୍କ ସାଙ୍ଗେ କଥା। Okay, hello friends, good morning. ମୁଇଁ କାଲି ରାତି ଯାହା ସୂର୍ୟା ଖାଇଲା ତକ୍ ହିଁ ଭିଡ଼ିଓ କରିପାରିଲି। ତାପରେ ସେ ବହୁତ ଟାୟାର୍ଡ଼ ହେଇଯାଇଥିଲେ, ମାନେ କଣ୍ଟିନ୍ୟୁଅସ୍ ତାଙ୍କର ଜର୍ଣ୍ଣି ଚାଲିଥିଲା, ତ ସେ ପୁରା ଶୋଇ ପଡ଼ିଲେ। ମୁଇଁ ଆଉ କିଛି ଭିଡ଼ିଓ ନାଇଁ ବନେଇ ପାରି। ତ ଆଜି ସକାଳୁ ଆମର ବନା ହଉଛି ମାଛ, ମାଛର ଝୋଲ। ଓକେ, ତ ଭାତ ବି ହଉଛି, ମାଛ ବି ହଉଛି, ଆଉ ତାଙ୍କର ଲାଗି ଟିକେ ଏକ୍ସଟ୍ରା ଚଟନି ବନାବାକେ ପଡ଼୍ସି, ସେଟା ତ ସେ ଖାଇସନ୍ ଏକା। ଆଉ ମା କାଣା କାଣା ମୋର୍ ଲାଗି ପଠେଇ ଦେଇଛନ୍ ଯୋଡ଼ାରୁ, ମୁଇଁ ଆପଣମାନକେ ସୂର୍ୟା ଆସିଲା ପରେ, ଖାଇ ଖୁଆ ସାରିଲା ପରେ ସାୟଦ, ୟା ଫିର୍ ରାତିରେ ବି ଯେତେବେଳେ ଭିଡ଼ିଓ ବି ବନେଇବି, ଆଉ ହେଟା ବି ଇ ବ୍ଲଗ୍ରେ ଏକା ସେୟାର କରବି। ତ ଦେଖି ଚାଲ। ମୋର୍ ଟମାଟୋ ପିଆଜ କଟା ହେଲାନ, ଇଆଡ଼େ ମାଛ ଅଲମୋଷ୍ଟ ଛଣା ହେଲାନ। ଏଟା ଆମ୍ବୁଲ, କାହିଁକି ସୂର୍ୟାକେ ବହୁତ ପସନ୍ଦ। ଏଟା ଲାଷ୍ଟ ମୁଣ୍ଡି ଛଣା ହଉଛେ, ମୁଣ୍ଡି। ଭାତ ବି ହଉଛେ। ଆମର ଟିକେ ଆଇଁଷ ହେଲେ ଉଷୁନା ଖାଇବାକୁ ବହୁତ ଭଲ ଲାଗ୍ସି। ତାଙ୍କେ ବି ଭଲ ଲାଗ୍ସି, ମତେ ବି ଭଲ ଲାଗ୍ସି। ଓକେ, ଫ୍ରେଶ୍ ଫ୍ରେଶ୍ ମାଛ। ଓକେ, ତ ମୁଇଁ ଏବେ ରାନ୍ଧିବି। ଓକେ, ରାନ୍ଧି ସାରିକି କଥା ହଉଛି ଆପଣମାନଙ୍କର ସାଙ୍ଗେ। ତ ଫ୍ରେଣ୍ଡସ୍, ଆପଣମାନେ ଯେନ୍ତା ଜାଣିଛନ୍, ଭିଡ଼ିଓ ଦେଖିଥିଲେ କି ସୂର୍ୟା ଯାଇଥିଲେ ଘରକେ ଆଉ ମା ସାମାନ ପଠେଇଛନ୍ ଏଇଟା ଆଉ ଏଇଟା। ତ କାଣା କାଣା ଅଛେ, ମୁଇଁ ଆପଣମାନକେ ଫାର୍ଷ୍ଟ ଦେଖେଇ ଦଉଛି, ତାପରେ ବ୍ୟାକ୍ କ୍ୟାମେରାରୁ ପୁରା ବହୁତ ଭଲସେ ଦେଖେଇଦେବି। ଏଗୁଡ଼ା ଡିଷ୍ଟର୍ବ କରି ଆସିବ। ଇଆଡ଼େ ଆସିବୁନି, ନୋ। ନୋ ମାନେ ନୋ, ନୋ। ସେ ପୁଣି ଆଇଲୁ। ପୁଣି ଆଇଲୁ। ଏତେ ଦୁଷ୍ଟ। ମୁଇଁ ଟିକେ ଭିଡ଼ିଓ ବନେଇବାକୁ ତ ଦେ, କୋକୋ। ଓକେ, ତ ଚାଲ ଷ୍ଟାର୍ଟ କର୍ମା। କେନା କାଣା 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 ପଠେଇଛନ୍। ମୁଇଁ ଖାଲି ଖୁଲି ଦେଇଛେଁ ଏଇଟା। ବସ୍ ଏନ୍ତା ଦେଖବାର୍ ଲାଗି ଖାଲି ଖୁଲି ଦେଇଛେଁ। ଆଚ୍ଛା, ଏଇଟା ଗୋଟେ ଶାଢ଼ୀ। ମାଙ୍କର ଗୋଟେ ଆଦତ ଏଇଟା ହେଲା, ସେ ଯଦି ତାଙ୍କର ଲାଗି ବି କିଣୁଛନ୍, ସେ ମୋର୍ ଲାଗି ବାଧ୍ୟ କିଣବେ। ମାନେ ସେ ମଗେଇସନ୍, ଆଉ ମୋର୍ ଲାଗି ମଗେଇ ଦେସନ୍। ଆଉ ସୁନ୍ଦର ହେଇଛେ। ପ୍ଲେନ୍ ହେଇକିନା ବହୁତ ସୁନ୍ଦର ହେଇଛେ ଦେଖ। ଏଟା ଅନଲାଇନ୍ ଏକା ବୋଧେ, ମାଙ୍କର ଅନଲାଇନ୍ ଏକା ବହୁତ କାମ ଚାଲିଛି। ସୁନ୍ଦର ହେଇଛେ ନା? ଆଉ ଏଟା ହେଲା ବ୍ଲାଉଜ ପିସ୍, ବ୍ଲାଉଜ ପିସ୍ ବି ପୁରା ଭଲ ଅଛି, ସୁନ୍ଦର ଲାଗୁଛି। ଏଟା ମୋର୍ ଟିଅର। ଇଟା ଟିଅଙ୍କର ସେରୱାନୀ, ଯେନ୍ଟା କି ମ୍ୟାରେଜ୍ ଟାଇମ୍ରେ ପିନ୍ଧିଥିଲେ ସେ। ଦେଖ, କେତେ ସୁନ୍ଦର ହେଇଛେ। ମାନେ 2 ଇୟର ତଳରଟା ଏଇଟା, ମାନେ ଏଇଟା 2 ଇୟର ତଳର ଡ୍ରେସ୍, ସେରୱାନୀ। ସେରୱାନୀ ପସନ୍ଦ ତ? ଆଉ ଏଟା ତ ପ୍ୟାଣ୍ଟ, ନର୍ମାଲ ପ୍ୟାଣ୍ଟ। ବୋଧେ ନାଇଁ, ଆମେ ଭାବିଛୁ କି ଫଟୋ ସୁଟ୍ କରମୁ ବୋଲିକିନା। ଦେଖ କେତେ ଦୂର ଯାଉଛେ। ଓକେ। ଏଟା ଗୋଟେ ଲଙ୍ଗ ଡ୍ରେସ୍, ମାନେ ଗାଉନଟା। ଫଟୋ ମୁଇଁ ଉଠେଇବି, ଆଉ ଏଟା ବି ଏ ଡ୍ରେସ୍ ମାନଙ୍କର ସବୁଠାରୁ ଫଟୋ ଉଠେଇବି ଆଉ ଆପଣମାନକେ ସେୟାର କରିବି। ଏଟା ଓଢ଼ନି ଗୋଟେ ସାୟଦ। ଏଟା ସୂର୍ୟାର ଡ୍ରେସ୍। ଓ ମାଇ ଗଡ୍, ଏଟା ସୂର୍ୟାର ଡ୍ରେସ୍, ଯାହାକି ସେ ନେଇକିନା ଯାଇଥିଲେ। ବାକି ନାଇଁ ପିନ୍ଧାଏ। ପରଫ୍ୟୁମ୍। ଡ୍ରେସଟା। ଏବେ ମୁଇଁ ଆପଣମାନକେ ବହୁତ ବହୁତ ସୁନ୍ଦର ଜିନିଷଟା ଦେଖେଇବି। ମାନେ ହେଟା ସମସ୍ତେ, ସବୁ ଝିଅଙ୍କର, ମାନେ ଗୋଟେ ଡ୍ରିମ୍, ମାନେ ଡ୍ରିମ୍ କାଣା କହେସନ୍, ଡ୍ରିମ୍ ଡ୍ରେସ୍ ୟା ଫିର୍ ମେମୋରେବଲ୍ ଡ୍ରେସ୍, ଯାହା ବି ହେଇପାରେ, ବାକି ମୋର୍ ଲାଗି ତ ସବୁ କିଛି। ଦେଖଉଛେ। ମାନେ ଏଟା ଏତେ ହେଭି, ଆପଣଙ୍କୁ ମୁଁ କାଣା କହିବି, ଦେଖ। ଏତେ ହେଭି, ଦେଖ। ମୁଇଁ ଫଟୋ ସୁଟ୍ କରବି। କେନ୍ତା ହେଇଛି କମେଣ୍ଟରେ କହିବେ। ଏଟା ଭାଇ, କେନେ ରଖବି? ରଖସି। ତାରପରେ ରହ ନା ବାବା, ଏଟା ତ ମୋର୍ ବ୍ଲାଉଜ, ଯେନ୍ଟା କି ଏବେ ନାଇଁ ହୁଏ, ଫିର୍ ମତେ ଏଟାକେ ସବୁ କାଢ଼ା କୁଢ଼ି କରବାକେ ପଡ଼ବା, ଯେନ୍ଟା କି ବହୁତ ସୁନ୍ଦର ହେଇଛି। ଆଉ ଏଟା ଏଇ ବ୍ଲାଉଜ ମାନେ ଏତେ କମ୍ ଟାଇମରେ ସେ ଲେଡ଼ିଜ୍ ଜଣେ ସିଲେଇ ଦେଲେ ଆମକେ, ଥ୍ୟାଙ୍କଫୁଲ୍। ଆଉ ଓକେ, ଏଟା କି ମୋର୍ ପଡ଼ିଗଲା ମୋରଟା। ଏଟା ତାର ଓଢ଼ନି, ମୋର୍ ଓଢ଼ନି ବି ବହୁତ ହେଭି ଥିଲା। ମୋର୍ ଗାଉନ ବି, ମାନେ ଏଇ ଯୋଉ ଘାଗରାଟା ବି, ଲେହେଙ୍ଗାଟା ବି ବହୁତ ହେଭି ଥିଲା, ଆଉ ଏଟା ବି ବହୁତ, ମାନେ ଏଇଟା ଓଢ଼ନିଟା ବି ଦେଖ ସୁନ୍ଦର ହେଇଛି ନା? ମାନେ ପୁରା ୱେଡିଂ ସୁଟ୍, ମାନେ ମୁଇଁ ପୁରା ଗୋଟେ, ଯୋଡ଼ାରୁ ମା ଏଇଟା ପଠେଇଛନ୍। ଟେନ୍ ଟେନ୍ ଟେନ୍। ଓ ମାଇ ଗଡ୍, ଯାଉ ମୋର ସରିଯାଇଥିଲା ନା। ଖାଲି ଇ ବେଗ୍, ଏଟା ସବୁ ଡ୍ରେସ୍ ଅଛି। ଲଙ୍ଗ ଡ୍ରେସଟା ଏଇଟା। ହଁ, ଏଇଟା ଦେଖ, ଏଇଟା ମୋର ଓଢ଼ନି ଥିଲା। ଏମିତି ପକେଇଥିଲି ମୁଁ ଏମିତି। ଭଲ ହେଇଛି ନା? ମୋର ପୁରା ସେଟ୍ ଥିଲା। କେତେ ସୁନ୍ଦର ଓଢ଼ନିଟା ଏଇଟା। ବାବା। ଆଉ ଏନେ ପୁରୁଣା ଡ୍ରେସ୍ ମାନେ ଏକା କେତେଟା ଅଛେ। ଆଉ କାଣା ଦେଖେଇବି ଆପଣମାନଙ୍କୁ? ବାକି ଡ୍ରେସ୍ ମାନେ ଏଟା ସବୁ ଅଛେ। ପୁରା ଡ୍ରେସ୍। ଓକେ, ଆଜିର ଭିଡ଼ିଓକେ ଏଇନେ ରଖୁଛେ। ଆଉ ମା ପଠେଇଲା ବିସ୍କୁଟ କେନ୍ତା ଲାଗଲା? ମାନେ ସକିଂ ଜିନିଷ କି ମା ଯୋଡ଼ାରେ, ମାନେ କେଉଁଝରରୁ କେତେ କିଲୋମିଟର ଯୋଡ଼ା, ସେନୁ ମତେ ପଠେଇଛନ୍ ବିସ୍କୁଟ। ମାନେ ଆପଣମାନେ ଭାବି ପାରୁଥିବେ ମାଙ୍କର ଭଲ ପାଇବା ଯେତେ ହେଲେ ବି। ଏଇଟା ମାନେ ସବୁ ଆସିଛି। ଓକେ, ମୁଇଁ ରହିଯାଉଛି ଏଇନେ। ଟାଟା, ନମସ୍ତେ। ଆଉ ହଁ, ପ୍ଲିଜ୍ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରବାର ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ମୋର୍ ଭିଡ଼ିଓସ୍କେ ସେୟାର କରବେ, କମେଣ୍ଟ କରବେ, ଲାଇକ୍ କରବେ। ଆଉ ହଁ, ମୋର୍ ପାଖେ ବହୁତ ସାରା ଆଇଡ଼ିଆ ଅଛେ, ଆପଣମାନକେ ମୁଇଁ ବହୁତ ସାରା କିଛି ଇଣ୍ଟରେଷ୍ଟିଂ ଭିଡ଼ିଓ କି କିଛି ବି ଶିଖବାର ଭିଡ଼ିଓ ମୁଇଁ ଆପଣମାନକେ ସେୟାର କରବି। ବଟ୍ ଆପଣମାନକେ ବି ତ ମୋର୍ ଲାଗି କିଛିଟା କରବାର ଅଛେ ନା, ଭିଡ଼ିଓସ୍କେ ଟିକେ ଦେଖନ୍, ଭଲ ପାଇବା ଦିଅନ୍, ସେୟାର କରନ୍ ଫ୍ରେଣ୍ଡସ୍ ଫ୍ୟାମିଲି ସାଙ୍ଗେ। ଓକେ, ମୁଇଁ ରହିଯାଉଛି।